Bien, Maru. Bueno, bueno. Turno, turno. Tuyo, tuyo, tuyo. เอ้ยเราไม่กว่าที่อยู่อ่ะเปียเอ้ยเราน่ะอะไรวะพี่โจมมาดิมาดิวะไม่จอดอ่ะโจมอ่ะช่วยไม่จอดอ่ะไม่ยังอยู่ดีโอเคเจนน่ะบ้ามึงลูกเจนน่ะบ้ามึงลูกเฮ้ยโอเคไอ้กองนี้แค่ลูกมาลูกเองมาลูกเองไม่ชิวกว่าอ๋อเดี๋ยวไม่ชิวกว่าเดี๋ยวกว่าไม่จอดมาจะเพื่อจะแค่บ้านหลังนั้นมาจะไม่ชิว Apple Marsh. Marked a location. That's it. Hold on. ไปเอ็ดวันเอ็ดวันไปเฮ้ยล่ะเนี่ยเพื่อนมาว่าเอ็ดยาเลยฮะปีตัวปีดีกว่าไม่เลี้ยเลยกว่าทำผิดเราเนาะเฮ้ยสอรี่ล่ะเฮ้ยเฮ้ยปวดอะไรจ๋อฮะทำมาไม่ไปที่จะได้เจ้าอะไรตัวนี้ไอ้พวก เอ็ดดับดูเองว่าเป็นมาแค่เอาไอ้ที่มาแค่เอ็ดเป็นมาว่าเอ็ดยี่ลายยาเอ็ดเอาเอาเอ็ดเช็คแค่นี้อีกอย่างมาละลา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 ล
ကဘာဖြစ်မင်းဘာဘာဘာကြည့်လို့ကြည်လားရရရဘေးဘေးကျွန်တော်ကိုင်းနေနေတယ်ဘယ်ကနေကတော့ဒီပလစ်စီရဘေးကြီးပဲဘေးကြီးပဲအဲအဲအားရအားချောင်းလားအားချောင်းလားမနမမနမအဲအဲအဲဗျာမနမမနမမနမအရှိမအေးအေးနေမလို့ဝနဝနတွူးလာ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 ကောင်းလိုက်တာကွာလာလေအေးဂျင့်အေးဂျင့်လာလာလေးအေးနော်လာလေးအေးနော်အေးနော်တကီလို့စကွတ်နော်ခံလေးကောက်မယ်ခံလေးကောက်ပြီလင်းလင်းအဲ့မှာထပ်လိုက်မယ်အချိုင်းမင်းကိုအချိုင်းမင်းကိုတနည်းအားမှာတိုက်ကိုအချိုင်းမင်းကိုလားတတ်မြင်မှုလားမှုလားလောကအလိုက်မှုမှုအိုင်ဂါစီလောစီလောဒါဗီဘာလို့ပေါ့စီချိန်မှာတော့ပေါ့စီချိန်တယ်လေအာโอเคဗျာပေါ့စီချိန်တယ်ဒီဖေးဒါပတ်ကြီး only ပဲတုံးတာဒီချက်ကအရင်နားလာတယ်ဒါပေမဲ့ brother တို့ချိန်တယ်ဘာလို့လဲမသိဘာကောင်လေးလည်းမသိအေးအေးနေပါဘေးအေးနေပါဗျာအဲဟုတ်လေရပြီ။ဒီမှာတော့မင်းနဲ့ပဲ။ဟောပါခေါ့မခေါ့မခေါ့မ။ခေါ့မခေါ့မ။ဘယ်နာမဘယ်နာမကော။ဒီအိုင်မရောအိုင်ပဲ။ဒီလိုမပြေတာပြေတာ။ပြေးနေတာပြေးနေတာ။နေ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 ခဏနာမပြေနေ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 မစပန်းနဲ့မစပန်းနဲ့မစပန်းနဲ့လို့ထွက်အိမ်ပလစီ။ပြေမဲ့ပြေမတပြေမ။ဟောပြီးတော့ရက်လိုက်ပြီးတော့ဘေးရဲ့။အရှော့ဟိုးပြေးနေကော။တော့တော့ရုံးနေပါလေ။လာလာလာ။ဒီလားဒီလား။ဟိုဟိုဟိုပြင်းနေကောင်ဘောဘောဘောပြင်းနေရလေဟက်ရှော့လေးပဲနော်အမန်လေးရ။ဒီအကောင်တော့ဝါးကြီးတိရော။နော်ဝါးကြီးနော်ဝါးကြီး။အောင်တော့ဝါးကြီးဆိုရင်ကျွန်တော်အစားဘက်ပဲဆိုတာအကောင်ကမသွားနဲ့။တော့တော့မသွားနဲ့ဘာလို့။တော့တော့မသွားဘူး။အပေါ်တွေကနေပြီးတူတူကြီးကျလာနိုင်တယ်ဝါးသေးလား။တူတူကြီးရှင်ဘီယိုပဲပတ်ရှာလိုက်လို့
สรอกงมีล่ะกงแกอีชางกงมีมาเปลี่ยนไหนชางกงมีมาเปลี่ยนไหนคุณน่ะว่าကျွန်တော်ကစရောချောင်းမိတိုင်းရ၈နှစ်ရံနေည၈နှစ်ရံနေပိုးခွဲဖြစ်သွားပြီနော်ပိုးခွဲကြော်ကြရင်တော့ပတ်ကြည့်လာမယ်ဆယ်မတင်းတော့ကြာရင်တော့အချိန်ပြတ်သွားလိုက်တာပါပတ်ကြည့်ရတားလူကြီးကသူကစောလို့တဲ့ပြန်တယ်ပြန်တယ်ခွက်ကြံတယ်သူကကြောင်လည်းတို့ကပြန်မြောက်တိုင်းလည်းဖြစ်နိုင်တယ်ပြတ်အောင်ညာပိုင်းနေ AC ရှူလိုက်ရှူလိုက်ပါလေနော်ပတ်ကြည့်ကြည့်သားပြီဒါ let's go သွားမယ်ဒီရရှိတယ်ဒီမှာရှိမမပြန်ကြတယ်ပြန်ကြတယ်မာကနေမှာကပ်တယ်เจ้าเอ็งล่ะมั้ยกว่าติ๊ผิดอยู่อ่ะเปลี่ยนเอ็งน่ะเนาะนักกองลงวอปอกล่ะพี่เนาะติ๊ผิดเนี่ยเฉยมามิงก็เอ็งน่ะだแม้งาผิดพี่มิงเปลี่ยนเอ็งอ่ะล่ะมิงอิงชูมิงโห2สักแค่อิงชูไปเอ็งน่ะเนาะพี่สักแค่ชูพี่เอ็งให้น่ะเนาะพี่ดิมิงชูมิงชูตีบุกระกายอันโฟติ๊ผิดหมายถึงชื่อไหนทําเอาชื่อจ้ะดีไว้ดีไว้โหมึงโตสักแค่จูเอ็งให้น่ะเนาะกูอีอ่ะตะๆๆตบนอกจากนอกจากไปแล้วก็ไปจีแล้วก็ยอมหายใจเนาะแหละหายใจเนาะเนี่ยคนน่ะเอ็งดีล่ะหละนี่ยกพุ่งไล่ดิพุ่งมาพุ่งมาจีๆอ่ะ thank you บาแล้วเสร็จแล้ว thank you เอาวะมาพุ่งอ่ะคนงามมากงามมีมากพุ่งเนี่ยเปียอาปุยไม่อยากมาหรอกฮะโปรโมทแทงคิวบาบราเดอร์อีอะบัวชิยะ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 ปิ๊ดๆที่บ่โค้งไล่นี่พี่อ๋อไม่เอาไม่เอาโค้งอ๋อโค้งเหรอโคจาวมันบรโค้งนะเที่ยวอ่ะจ้าได้ตัวเป็นเนาะบรเอาดิชิดิเลยบรนอกจ้าเลยเปียเซนเลยอ่ะอ๋อนอกมาเดี๋ยวยีน้องมาเนี่ยลูกเอ้ยๆๆๆเปลี่ยนเส้นมาเปลี่ยนเส้นมาเปลี่ยนเส้นเปลี่ยนเส้นเปลี่ยนเส้นแล้วเดี๋ยวเช็คกันมั้ยเดี๋ยวๆๆๆๆๆ Watch out ดีแล้วนะนะครับเดี๋ยวๆๆๆๆตามมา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 เดี๋ยวเอาก็เองมาเสียเลยเดี๋ยวต้องไปนะไอ้อย่างของผมล่ะดิก็มึงเอาไล่ด่าล่ะล่ะมาๆๆๆๆๆๆๆถอยล่ะพี่ถอยล่ะနောက်ကဆက်ပြတယ်ကွာနှက်ကောင်တော့နှက်ကောင်တော့အနောက်ကဘေးရောက်မှာထပ်လာတယ်နှက်ကောင်တော့ထားတယ်အဲ့ထက်ကျွန်တော်လာပြက်ကောင်တော့ပဲကောင်မကြီးကောင်မကြီးကောင်မကြီးတော့တော့အဲ့ကောင်အဲ့ကောင်အဲ့ကောင်မကြီးကျွန်တော်ကောင်မကြီးမှာဟိုးမိုက်ကိုဖိနိုက်ခံလိုက်တယ်ဖိနိုက်ခံလိုက်ရတယ်နော်ဘဲလာအိမ်ကောကိုပရိုက်ပြီနင်းနင်းနင်းအဲ့ကောင်ပါကောင်ဟာတော့ထားနှက်ကောင်တော့ထားအဲ့ပါမှာလဲလဲနှက်ကောင်တော့ကောတော့နှက်ကောင်တော့ရေးတွေ့ရှိတယ်တွေ့ရှိ Thank you ဘေးရောက်နေထက်ရောက်လာတော့နော်ဘေးရောက်နေဘေးရောက်နေဖိပြက်သွားတော့ဘေးအော်ဟောမကျန်တာလေးကိုအော်ပြစ်လိုက်တော့ချက်ကဲကျွန်တော်ရှယ်လုပ်ပေးခဲ့တယ်အဲ့အောင်ပါတကောင်ရှိခဏပါအဲ့မကဲကဲဝါပြီကျန်ကဲဟာဝေးကဲဝါပြီတကောင်မကျန်တကောင်ကျန်တယ်ဟာလေကျဲဝါပြီရှေ့ပါချက်ကဲ Let's go ကဲနားမယ်လေးဒီကိုဘေးဘေးကိုကျွန်တော်ဒင်းပြန်ပြန်ပြန်ကဲကဲအလုံးပဲတော့ချက်ကဲလေးနော်နားလိုက်ပါပြီကျွန်တော်ကလည်းခဏချက်ကဲဟိုလေဗယ်လေးလေးချက်ကဲလေးနဲ့နော်အေးကြီးနဲ့ဆက်တကောင်6 5 20 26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 